ສະບາຍດີຕອນເຊົ້າພີ່ນ້ອງຈ້າ ເປັນມື້ທີສາມແລ້ວເບາະ ທີ່ເຮົາມາມຸກດາຫານອິນເຕີພີ່ນ້ອງເອີຍ 3 ວັນນີ້ແລ້ວ ຕອນເຊົ້າຂອງວັນທີ 3 ແລ້ວບາດນີ້ ຍ່າງເຂົ້າ 3 ມື້ເລີຍເນາະ. ຍ່າງເຂົ້າ 3 ວັນແລ້ວ ອາການຂອງຄຸນແມ່ກໍຈະປະມານນີ້ ອົມນ້ຳແຂງ ຍັງບໍ່ໄດ້ປ່ຽນປ້າຍ ອົມນ້ຳແຂງຈ້າ ອາການຄຸນແມ່. ເຊັດຕົວແລ້ວກໍໄຂ້ລົງ ແບບຄັນເຮົາບໍ່ໄດ້ເຊັດຕົວກໍໄຂ້ຂຶ້ນ ນີ້ຄັນເຊັດຕົວກໍໄຂ້ລົງ ເພິ່ນອາບນ້ຳເຊັດໃຫ້ ເຊັດ ໝໍເພິ່ນມາທຳຄວາມສະອາດ ເຊັດ ປ່ຽນເສື້ອ ປ່ຽນຊຸດໃຫ້ໃໝ່ ປ່ຽນຊຸດໃຫ້ ປ່ຽນຊຸດໃຫ້ແຫຼະ ເຊັດ ເພິ່ນເຊັດໃຫ້ແລ້ວລົງໂລດເນາະແມ່ ຄັນເຮົາເຊັດເອງ ເຊັດລົງໄປ ເຮົາເຊັດບໍ່ເປັນ. ມື້ນີ້ຄຸນແມ່ເກັ່ງໄດ໋ ຄຸນແມ່ຍ່າງຕອນປະມານຕີ 4 ຕອນຕີ 4 ຄຸນແມ່ລຸກມາຍ່າງ ຕອນນີ້ຈະ 7 ໂມງລະ ຈະ 8 ໂມງແລ້ວ ດຽວສາວສຸນີຊິຫາອຸ່ນເຂົ້າກິນກ່ອນ ຫາກບໍ່ທັນໄດ້ຢາກ ຕື່ນມາບໍ່ໄດ້ຢາກກິນເຂົ້າກິນນ້ຳ. ແມ່ເຈົ້າຢາກເຂົ້າຢູ່ແມ່ ຊື່ໆຢູ່ບໍ? ຮະ? ຊື່ໆຢູ່ ແມ່ກໍບໍ່ທັນໄດ້ຢາກ ຢາກແຕ່ນ້ຳພີ່ນ້ອງເອີຍ ທີ່ຢາກນະ ເລື່ອງອາຫານນະບໍ່ຢາກ ຄົງໃສ່ນ້ຳເກືອເດ້ ຢາກແຕ່ນ້ຳ ເພິ່ນກໍບໍ່ທັນໃຫ້ກິນເນາະ ໝໍໃຫຍ່ເພິ່ນທັນໄດ້ເຂົ້າ ເພິ່ນໃຫ້ເດີນກ່ອນ ໃຫ້ຍ່າງກ່ອນ ດຽວເພິ່ນຈະຈັດອາຫານມາໃຫ້ດອກ. ບັດທີນີ້ ໝໍໃຫຍ່ເພິ່ນເຂົ້າມາ ເຮົາກໍຈະບອກເພິ່ນວ່າເຮົາຍ່າງໄດ້ ຄຸນແມ່ກໍຍ່າງແລ້ວ ເຮົາກໍຢູ່ກັນສອງຄົນນະພີ່ນ້ອງ ສາມເຖິງແມ່ແກ້ວ ຢູ່ກັບອ້າຍບາງ ການຢູ່ການກິນເຮົາກໍຊິບໍ່ມີນະພີ່ນ້ອງ ເຮົາກໍຈະວ່າອຸ່ນເຂົ້າເຢັນກິນ ເຂົ້າເຈົ້າກໍໃຫ້ນ້ອງໄຜ່ເອົາມາໃຫ້ວານນີ້ ມາ ສາວສຸນີຊິອຸ່ນເຂົ້າເຢັນ ໃຫ້ເຂົາໜຶ້ງມາແຕ່ມື້ວານນີ້ແຫຼະ ເຮົາຊິມາເວັບເອົາ ເວັບແລ້ວກະກິນກັບປາແດກ ກັບປາ ທີ່ອັນນັ້ນ ອານ້ອຍລາວເຮັດມາໃຫ້ມື້ວານນີ້. ໝູຍໍຫັ້ນແຫຼະ ຈັກໃຜຊື້ ເອົາຫຳ ຫຼືໃຜຊື້ວານນີ້ນະ ເຂົາກໍເຫຼືອມາໃຫ້ເຮົາກິນຢູ່ໃນຕູ້ນະ ສອງອັນ. ແມ່ນ ຫາກໃຫຍ່ຢູ່ເນາະ ໝູຍໍເພິ່ນເນາະ ໄຂອອກມາພັດຍັງໃຫຍ່ ເຮົາກິນຊິ້ນດຽວມື້ຄືນນີ້ສອງຄົນ ກິນຊິ້ນດຽວມື້ຄືນນີ້ສອງຄົນ ອີ່ມ ຕອນເດິກໆ. ເວັບ ມາ ມາແມ່ຊິເວັບ ມາຈັບກ້ອງໃຫ້. ສ່ວນເຮົາເຝົ້າຄົນປ່ວຍກໍຈະອຸ່ນເຂົ້າກິນ ນ້ອງໄຜ່ໜຶ້ງມາໃຫ້ແຕ່ມື້ວານນີ້ ກິນເຂົ້າເຢັນ. ຈັກໜ້ອຍໝໍເພິ່ນກໍມາພາແມ່ຍ່າງເດ້ ເພິ່ນຊິມີໝໍມາພາຍ່າງຢູ່ພີ່ນ້ອງເອີຍ. ເຊົ້ານີ້ກໍພາຍ່າງ ຍ່າງໃນນີ້ແຫຼະ ຍ່າງຕາມຫ້ອງ ໄດ້ 2-3 ໂລ ເຊົ້າຕອນຕີ 4 ຫາລືມຖ່າຍຄລິບໃຫ້ພີ່ນ້ອງເບິ່ງ ຍ່າງໄດ້ແຕ່ ໂອ້ຍ ລືມຖ່າຍຄລິບໃຫ້ປ້າລຸງເບິ່ງ ເພາະວ່າພີ່ນ້ອງກຳລັງໃຈແມ່ຫຼາຍ ໃຜກໍເປັນຫ່ວງເນາະ. ກໍຕ້ອງຖ່າຍຄລິບ ຫຼືວ່າການຄືບໜ້າອາການຂອງຄຸນແມ່ໄປເລື້ອຍໆ. ຮະ? ດຽວໃຫ້ໝໍພາຍ່າງ ດຽວຈະຖ່າຍຄລິບໃຫ້ເບິ່ງ. ມື້ນີ້ອາການຄຸນແມ່ເນາະ ຍ່າງເຂົ້າ ຫຼັງຈາກຜ່າຕັດມາກໍຈະ 2 ມື້ແລ້ວ ກໍເປັນສອງມື້ນີ້ ກໍຄົບຮອບມື້ໜຶ່ງນັ້ນແຫຼະ ວານນີ້ໄດ້ມື້ໜຶ່ງ ເຕັມໆໄດ້ມື້ໜຶ່ງ ພີ່ນ້ອງເອີຍ ຜ່າຕັດສອງມື້ນີ້ ອາການດີ ຖືວ່າຄຸນແມ່ເກັ່ງ ແຂງແຮງໄວ ຕີງເອງໄດ້ ພິກຊ້າຍພິກຂວາ ເອົາຂາຂຶ້ນຂາລົງໄດ້ ແລ້ວກໍຕື່ນເຊົ້າມາຕອນຕີ 4 ມື້ນີ້ກໍລຸກມາຍ່າງ ຖ້າໄຂ້ລາວລົງແລ້ວລາວກໍນີ້ແຫຼະ ມັນຊິວຽນຫົວນຳໄຂ້ເນາະພີ່ນ້ອງເອີຍ ໄຂ້ຜິດທ້ອງເນາະ ເຈັບ. ໝໍເພິ່ນກໍມາເຊັດ ກໍຊິລຸກໄດ້ນະ ມີພະຍາບານເພິ່ນມາເຊັດໂຕໃຫ້ ເຊັດຄັກເຊັດແນ່ ໂອ້ ເຕີບມື້ເຊົ້ານີ້ ຕອນຕີ 3 ແລ້ວເນາະ ເພິ່ນມາເຊັດ ແລ້ວເພິ່ນມາວັດໄຂ້ບາດນີ້ ເພິ່ນວ່າໃຫ້ຢາບໍ່ໄດ້ເນາະ ຄຸນແມ່ເຊັດເອົາເນາະ ເພິ່ນວ່າເຊັດເອົາ ກະເຮັດ ຫູຕວດໆ ໄຂ້ລົງບາດນີ້ພີ່ນ້ອງ ເຊັດຄັກເຊັດແນ່ ໄຂ້ລົງ. ມາວັດໄຂ້ ໄຂ້ລົງແລ້ວ ອັນ ຢາກນັ່ງບໍ? ຢາກນັ່ງ ນັ່ງແລ້ວບໍ່ໄດ້ວິນບໍ? ດຽວຖ້າຈັກໜ້ອຍ ວຽກຕົວນີ້ໄວ້ກ່ອນ ຢາກນັ່ງແຫຼະ ຢາກນັ່ງ. ບາງຢ່າງນີ້ເພິ່ນບໍ່ໄດ້ເອົາລຸກນັ່ງບໍແມ່? ເດີ ຈົກເຂົ້າແລ້ວ ຊິເອົາແມ່ນັ່ງ ດຽວຈົກເຂົ້າໃສ່ໃຫ້ມັນຮອດເຕັມຕິບກ່ອນ ໃຫ້ມັນເຕັມອັນນີ້ກ່ອນ ອຸ່ນທີດຽວເລີຍ. ລຸກນັ່ງໄດ້ແລ້ວ ເກັ່ງມາກ. ເຮົາໄດ້ກິນອາຫານ ກິນອາຫານໄດ້. ອັນນີ້ນະ ອອກຊີເຈນກໍຕ່ຳ ໃສ່ ຕ້ອງໃສ່ອອກຊີໄວ້ ເພີ່ມອອກຊີເຈນເຂົ້າໄປ. ລົງແລ້ວ ເມື່ອກີ້ນີ້ເຮົາເຊັດແລ້ວ ມັນຊິບໍ່ຮອດນາທີ ເອົາອັນນີ້ຂຶ້ນມາຕິ ບໍ່ ກົດມາ ຊິນອນແລ້ວຈັ່ງເອົາລົງ. ພະຍາຍາມນັ່ງສາກ່ອນ ຮອດຈັກໜ້ອຍຊິໄດ້ຍ່າງ. ເຮົາຕ້ອງຝຶກຕົວເອງ ເຈັບກໍອົດເອົາແທ້ ຈັ່ງຊິໄດ້ຍ່າງ. ແລ້ວເພິ່ນຊິພາຍ່າງ. ໃຫ້ລາວຊົມເມືອງພຸ້ນເນາະ ຊົມເມືອງມຸກ ເຫັນແຕ່ຕຶກໄດ໋ ບໍ່ເຫັນຄົນດຳນາເດ້ ບໍ່ເຫັນພະໃຫຍ່ເນາະ ຢູ່ ຄົນລະທິດ ຢູ່ຄົນລະທິດເລີຍ ປິ່ນໄປທາງນີ້. ຖ້າເຮົາຢູ່ໂຮງໝໍລັດ ຢູ່ໂຮງໝໍເອກະຊົນ ໂຮງໝໍລັດ ກໍຊິເຫັນພະໃຫຍ່. ຕື່ນເຊົ້າມາແນມໄປກັບພະໃຫຍ່ກໍປິ່ນມາໃສ່ຊຸມເຮົາ. ເພາະອັນ ດຽວອຸ່ນ ອຸ່ນເຂົ້າກິນກ່ອນເດີພີ່ນ້ອງ. ເອົາເຂົ້າໄປໂລດເນາະ ບໍ່ຕ້ອງໃສ່ຈານເນາະ ມັນມີຈານມັນໝຸ່ນຢູ່ເນາະ. ດີແຕ່ເພິ່ນມີຕູ້ໄມໂຄຣເວຟໃຫ້ເນາະພີ່ນ້ອງ. ໂອ້ ອຸ່ນເຂົ້າກໍຢູ່ນີ້ ເອົາອອກມານີ້ ບໍ່ລືມເດ້ ເພິ່ນເອົາມາປ່ຽນຜ້າຖົງ. ເປີດໃຫ້ແມ່ບາດນີ້ນະ ເປີດໄດ້ບາດ ອ້າວ ໝຸນບໍ່ເປັນບາດນີ້ ເອົາເຂົ້າເຂົ້າໄປແລ້ວກໍເຮັດບໍ່ເປັນ. ເບິ່ງກ່ອນ າຫານແຊ່ແຂງປານກາງ ແຮງປານກາງ. ນີ້ ຕົວນີ້ຄືການຕັ້ງ. ຕັ້ງແລ້ວປານກາງນີ້ເດ້ ແລ້ວກໍຊິເອົາສ່ຳໃດນະຮະ? ໄມ້ປັ້ນຫູແມ່ນເບິດ ເຮົາບັດເອົາມາ ເຮົາບັດເອົາອອກຊະ. ຜູ້ສາວວ່າເອົາມາໄດ້ແຕ່ເຮືອນນະ. ເອົາ 3 ນາທີ. ເຂົ້າມັນບໍ່ໄດ້ແຂງແຮງ 3 ນາທີ. ຖ້າມັນບໍ່ພໍ ເຮົາກໍເອົາ 5 ນາທີ 6 ນາທີ ຫຼືວ່າ 10 ນາທີ. ກໍມັນຊິໄວປານໃດ. ໂອ້ຍ ສົງໄສຊິບໍ່ຮອດເດີ 3 ນາທີ. ຍັງບໍ່ໄດ້ເຄີຍປັ້ນ ມີແຕ່ສາວບີປັ້ນວານ. ປັ້ນລອງເບິ່ງ ຖ້າອັນເຮົາປັ້ນເຫິງໆ ມັນຈະຊິສຸກ ເພາະມັນກໍແຂງເຕີບໄດ໋ ເຂົ້າກໍດີ ເຂົ້າແຕ່ວານນີ້. ຄືວ່າຫຼາຍອັນນີ້ໄວ້ຂຽນແທ້. ບໍ່ ອັນດຽວໜຶ່ງ. ເຮົາໄປເຂົ້າຫ້ອງນ້ຳ ເຮົາກໍເປັນ ເຮົາບໍ່ໄດ້. ປຸ້ນເຂົ້າ ປຸ້ນປາ ຕົວອານ້ອຍເຮັດມາໃຫ້ ແລ້ວກໍກິນປາແດກ ອານ້ອຍເຮັດມາໃຫ້ພ້ອມມື້ນີ້. ບໍ່ ເປັນເຕົ້າ. ອອກຊີເຈນມີແຕ່ເປັນເຕົ້າ ມີແຕ່ເຕົ້າໃຫຍ່. ບ້ານຍັງແປດສິບຫ້າເນາະ. ສຽບເຂົ້າໄປເນາະ ລຽກເອົາແຕ່ນ້ຳ. ເຕີມແຕ່ນ້ຳ ແລ້ວກໍສຽບຫອມໃສ່ໂລດ. ແລ້ວຕົວນັ້ນເປັນຫຍັງ? ມີໄຂ້ໜ້ອຍໆ ທາງແປງເຮົາ. ໂອ້ ສຽງໄມໂຄຣເວບດັງຫາດາວ. ຍັງເລີຍ ຍັງແຂງຢູ່ ເອົາໃໝ່. ຫາກະເອົາອຸ່ນ ແບບນີ້ມັນຕ້ອງໃສ່ຫຼາຍໆ ຈັກ 10 ນາທີ. ແຂງປານກາງພີ້ ໄອ້ກະແຂງປານກາງແຫຼະ ອ່ອນປານກາງ ປານກາງ ແຮງປານກາງ. ເອົາລ້າງເອງ. ມັນຈະບໍ່ໄດ້ກົດເອງ ເຮົາລ້າງເຂົາກົດນ້ຳມາ ເວລາມີເລື່ອງເຮົາອອກເລື່ອງຕົວລ້າງ. ຄວາມເປັນຈິງ ນັ້ນນະເດ້. ຍ່ຽວນະ ຍ່ຽວແລ້ວມັນລ້າງເອງ ເພາະວ່າເນາະ. ຄັກເລີຍ. ສະຫາຍເຮັດເນາະ ສະບາຍແທ້. ອັນນີ້ຄືກັນເດ້ນີ້ ຈັບເບິດ ດີແຕ່ບໍ່ເບິດ ໃສ່ນ້ຳເກືອນະ ພີ່ນ້ອງເອີຍ ນ້ຳເກືອເບິດກະດັງອີກອີກ. ແຕ່ເຮົາກໍບໍ່ຕ້ອງເຮັດເອງ ມີແຕ່ກົດຮຽກພະຍາບານ ເພິ່ນຮູ້ໄດ໋ ດັງຕິ່ງໆນະ ເຮົາກົດຄາວດຽວ ຈ້າໂລດ ດຽວໄປ ຖ້າລະເວົ້າຊ້ຳ ລາງເທື່ອຖ້າລະບອກຊ້ຳວ່າຫ້ອງນັ້ນຫ້ອງນີ້ນະ ຈ້າ ດຽວໄປ ຫ້ອງນີ້ຕ້ອງຂຶ້ນ. ມັນດັງເດ້ ມັນຊິຕິດແຕ່ ດີຂຶ້ນແລ້ວ ອາການແມ່ແກ້ວກໍດີຂຶ້ນແລ້ວ ພີ່ນ້ອງເອີຍ ເຫຼືອແຕ່ເດີນໄດ້ ຍັງແຕ່ທໍ່ບໍ່ໄດ້ກິນເຂົ້າຫັ້ນລະ ຖ້າເຮົາກິນເຂົ້າໄດ້ກໍຈະໂອເຄແລ້ວ ນັ່ງໄດ້ແລ້ວ. ມີເຫື່ອມີແຮງ ຄັນເຮົາໄດ້ກິນເຂົ້າເນາະແມ່. ແມ່ນ ຫາກະຍ່າງໄດ້ສອງສາມກ້າວໃນຫ້ອງນີ້ແຫຼະ ຖ້າເຮົາຍ່າງໄດ້ແລ້ວກໍຊິໄດ້ກິນເຂົ້າກິນນ້ຳ ເພາະວ່າໝໍດຽວເພິ່ນເຂົ້າມາຕອນ 9 ໂມງພຸ້ນແຫຼະ ໝໍໃຫຍ່ເພິ່ນເຂົ້າມາຈັ່ງຊີ້ ເພິ່ນຈັ່ງຊິບອກວ່າກິນຫຍັງໄດ້ ເພິ່ນກໍຖາມອີ່ແມ່ຄືເກົ່າຫັ້ນແຫຼະ ເດີນໄດ້ແລ້ວບໍ່ແມ່? ແມ່ເດີນຫຼືຍັງ? ຕ້ອງເດີນນະ. ຕ້ອງເດີນນະແມ່ນະ ຈະໄດ້ແຂງແຮງ ແຜຈະໄດ້ໄມ່ອັກເສບ. ແມ່ໃຫຍ່ກໍຢ້ານແລ້ວ ແມ່ໃຫຍ່ກໍໄດ້ຟ້າວຢາກເດີນ ແລ້ວລຸກມາວານນີ້ລຸກບໍ່ໄດ້ ລຸກແບບບິນໆເນາະ ຢາຍັງຫຼາຍ. ມື້ນີ້ລາວກໍລຸກໄດ້ເດ້ ມື້ນີ້ແມ່ເກັ່ງມາກ ແລ້ວກໍໄດ້ກັບຫາຫຼານຊາຍແລ້ວ. ມາໄວເດີແມ່ເດີ ຫຼານຊາຍເພິ່ນກໍໄດ້ ຈູ້ໆ ແມ່ຈູ້ໆຢູ່. ວານນີ້ກຳລັງໃຈມາເຕັມຢູ່ວານນີ້ ມື້ນີ້ສອງເຖົ້າແລ້ວມື້ນີ້ ເດັກໆກວ່ານີ້ ເຖົ້າໂງ່ນນະ ຫາເງິນກ່ອນ ເຖົ້າໂງ່ນວ່າຫາເງິນຄ່າລົດກ່ອນ ບໍ່ມີເງິນຄ່າລົດມາຫາເອື້ອຍ. ພໍ່ເຖົ້າໂງ່ນກໍຢາກມາຫາເອື້ອຍ ພໍ່ເຖົ້າໂງ່ນລາວພັດຢູ່ໄກກວ່າໝູ່ເນາະ ຄືຊຸມເຮົາຍັງວ່າຢູ່ໝໍ້ຫະ ບໍ່ເລີຍເນາະ ໃຜຊິເອົາມໍໄຊມາແລ່ນຢູ່ໃນຂົວ ວິນຢູ່ໃນໃສ? ລົງມາຖ້ານະ ບໍ່ມີ ມີແຕ່ລົດໃຫຍ່ ອີຕຸກໆກໍບໍ່ມີ ອີຕຸກໆກໍຂີ່ໄປຕະຫຼາດ ແລ້ວກໍຂຶ້ນລົດໂລດ. ແມ່ບໍ່ໄດ້ເຫັນນະ ບໍ່ມີ ຍັງເວັບເຂົ້າຢູ່ພີ່ນ້ອງເອີຍ ພຸ້ນແຫຼະ ຢ້ານບໍ່ໄດ້ກິນຢູ່ເຂົ້າເຊົ້າມື້ນີ້ ຊິປະມານ 10 ໂມງ ຫຼື 11 ໂມງພຸ້ນແຫຼະໄດ້ກິນອີກ. ເມື່ອວານນີ້ຍັງບໍ່ໄດ້ກິນເຂົ້າເຊົ້າ ເມື່ອວານນີ້ກະບໍ່ໄດ້ກິນເຂົ້າທ່ຽງເນາະ ວານນີ້ໄປກິນແຕ່ຜັກ ເອີ້ນຫອຍພາອອກໄປ ເຮົາໄປກິນແຕ່ຜັກ ມີອັນຜັກ ກິນແຕ່ຜັກແລ້ວກໍແລ້ວ ບໍ່ໄດ້ກິນເຂົ້າເລີຍ ຕອນແລງກໍຮອດບໍ່ຢາກ. ໂອເຄນະພີ່ນ້ອງ ດຽວຊິຖ່າຍໃຫ້ເບິ່ງຕອນແມ່ໃຫຍ່ຍ່າງອີກ ຈຸ້ໆ ຂອບຄຸນທຸກກຳລັງໃຈນະຄະ.